ຂັ້ນຕອນການຕິດຕັ້ງເຄື່ອງທຳນ້ຳແຮ່ອາຄວາແມັກ. ທຳການຖອນຄລິບລັອກສອງຕົວ ທີ່ທາງນ້ຳເຂົ້າ ແລະ ທາງນ້ຳອອກຂອງເຄື່ອງທຳນ້ຳແຮ່. ສຽບຂໍ້ງໍສາຍຢາງທີ່ທາງນ້ຳເຂົ້າ ແລະ ທາງນ້ຳອອກ. ສັງເກດສັນຍະລັກສີຟ້າຄືສາຍນ້ຳເຂົ້າ ແລະ ສີຂາວຄືສາຍນ້ຳອອກ. ດັນເຂົ້າໄປໃຫ້ສຸດ. ໃສ່ຄລິບລັອກກັບເຂົ້າທີ່ເດີມ ທັງທາງນ້ຳເຂົ້າ ແລະ ທາງນ້ຳອອກ. ຂັ້ນຕອນການຕິດຕັ້ງວາວນ້ຳສະຫຼັບທາງ. ຖອດຫົວກັອກນ້ຳອອກ, ຈະພົບເກລຽວທີ່ກັອກນ້ຳ. ຈາກນັ້ນ ຖອດຫົວຕໍ່ອະເນກປະສົງອອກຈາກວາວນ້ຳສະຫຼັບທາງ. ສວມວາວນ້ຳສະຫຼັບທາງເຂົ້າກັບເກລຽວກັອກນ້ຳ. ເສັດຂັ້ນຕອນການຕິດຕັ້ງວາວນ້ຳສະຫຼັບທາງ. ໃນກໍລະນີທີ່ເປັນກັອກສະໜາມ, ໃຊ້ຫົວຕໍ່ອະເນກປະສົງ. ຄາຍເກລຽວທີ່ຫົວຕໍ່ອະເນກປະສົງອອກພໍປະມານ. ສວມຫົວຕໍ່ອະເນກປະສົງເຂົ້າກັບກັອກສະໜາມ ແລ້ວໃຊ້ໄຂຄວງຂັນນັອດທັງສາມຕົວ. ໝູນເກລຽວທີ່ຫົວຕໍ່ອະເນກປະສົງໃຫ້ແໜ້ນ ເພື່ອປ້ອງກັນນ້ຳຮົ່ວຊຶມຈາກຫົວຕໍ່ອະເນກປະສົງ. ນຳວາວນ້ຳສະຫຼັບທາງຕໍ່ກັບຫົວຕໍ່ອະເນກປະສົງ. ເສັດຂັ້ນຕອນການຕິດຕັ້ງວາວນ້ຳສະຫຼັບທາງກັບກັອກສະໜາມ. ຫາກວາວນ້ຳສະຫຼັບທາງຢູ່ໃນລັກສະນະແນວດິ່ງແບບນີ້ ຄືການໃຫ້ນ້ຳໄຫຼຜ່ານ. ໃຫ້ບິດວາວນ້ຳສະຫຼັບທາງໃນແນວນອນ ເພື່ອໃຫ້ນ້ຳໄຫຼເຂົ້າເຄື່ອງທຳນ້ຳແຮ່. ເສັດສິ້ນຂັ້ນຕອນການຕິດຕັ້ງເຄື່ອງທຳນ້ຳແຮ່.